အာရက္ခ ပြည်သူပြည်သား ပေါလု အားလုံး ဂါရဝပါ။ ကျွန်တော်ရို့ Arakan Princess Media ကနေ ကြိုဆိုပါရေ။ ရခိုင်သက္ကရာဇ် 1387 ခုနှစ်၊ နတ်တော်လဆန်း 2 ရက်၊ ခရစ်နှစ် 2025 ခုနှစ် နိုဝင်ဘာလ 21 ရက် သောကြာနေ့ မိုးထောက်ပိုင်း တိုင်းတာရေ သတင်တွေကို စတင်ထုတ်လွှင့် တင်ဆက်ပေးလောက်ပြန် ဖြစ်ပါရေ။ အေနေ့ မိုးထောက်ပိုင်း သတင်အစီအစဉ်ကိုတော့ ကျွန်တော် ထွန်းစံအောင်နဲ့အတူ အကျွဲ မယူစင်ရို့က တာဝန်ယူ တင်ဆက်ပေးလောက်ဖို့ဆို ဖြစ်ပါရေ ။ ဟုတ်ပါရေ မမယူစင်၊ ဒီနေ့ မိုးထောက်ပိုင်းမှာ နားထောင်ကြရဖို့ ပြည်တွင်းသတင်တွေကတော့ မြောက်ဦးကို စစ်ကော်မရှင် ဗုံးချခပါရေ။ ပလက်ဝမှာ သက်ငယ်မုဒိမ်းမှု ဖြစ်ပွားခပါရေ။ စစ်တွေမှာ မွတ်စလင်အမျိုးသား 30 ကို စစ်သင်တန်းပေးဖို့ စစ်ကော်မရှင် ခေါ်ဆိုလာရေ သတင်တွေပါ။ မမယူစင်ဘက်ကို ရောက်ရှိနေရေ ပြည်ပသတင်တွေကိုလည်း တစ်ခေါက်လောက် ပြောပြပေးပါဗျာ ။ ဟုတ်ပါရေ ကိုထွန်းစံအောင်၊ ပြည်ပသတင်တွေဖက်ကနေ မြန်မာစစ်ကော်မရှင် ဗုံးကြဲလို့ ပြည်သူ ငါးယောက် သေဆုံးပြီးကေ 20 နီးပါး ဒဏ်ရာရရှိခပါရေ။ ဗီယက်နမ်မှာ 2025 ခုနှစ် နေဝင်အတွက် Facebook လူမှုကွန်ရက်မှာ အွန်လိုင်းလိမ်လည်မှုနောက် ပို့စ်ပေါင်း 5.4 သန်း ဖယ်ရှားခံခရပါရေ။ ဖိလစ်ပိုင်နိုင်ငံမှာ ကျားဖြန့်လုပ်ငန်းကို ဦးစီးလုပ်ကိုင်နေရေ အမျိုးသမီး မြို့တော်ဝန်ဟောင်း ထောင်ဒဏ် တစ်သက်တစ်ကျွန်း ချမှတ်ခံရရေ သတင်တွေအပြင် အရမ်းစိတ်ဝင်စားဖို့ကောင်းရေ အားကစားသတင်တွေကိုလည်း တင်ဆက်ပေးလောက်ဖို့ ရှိပါရေ။ အကို အရင်ဆုံးအနေနဲ့ ကိုယ့်ဘက်တို့ ရောက်ရှိနေရေ သတင်တွေကို တစ်ခေါက်လောက် ပြောပြပေးပါဗျာ။ ဟုတ်ပါရေ မမယူစင်၊ အရင်ဆုံးတစ်ပုဒ်အနေနဲ့ မြောက်ဦးကို စစ်ကော်မရှင် ဗုံးချခရေ သတင်ပါ။ မြောက်ဦးမြို့နယ်ကို နိုဝင်ဘာလ 20 ရက်နေ့ ညစာပိုင်းမှာ ဖက်ဆစ်အကြမ်းဖက် စစ်ကော်မရှင်တပ်က ဂျက်ဖိုက်တာနဲ့ ဗုံးနှစ်လုံးချခရေလို့ ဒေသခံရို့က ပြောပါရေ။ နိုဝင်ဘာ 20 ရက်နေ့ ညစာ 4 နာရီခွဲလောက်မှာ စစ်ကော်မရှင် ဂျက်ဖိုက်တာတစ်စီးစွာ မြောက်ဦးမြို့နယ် ဗုဒ္ဓရုံဝန်းကျင်သို့ ဗုံးနှစ်လုံး ချပခစွာလို့ ဆိုပါရေ။ ယင်းဗုံးကျရောက် ပေါက်ကွဲမှုကြောင့် ယင်းအနားရှိ နွားနှစ်ကောင်မှာ သေဆုံးခပြီးကေ နောက်ထပ် နွားနှစ်ကောင်မှာလည်း ဒဏ်ရာရခရေလို့ ဆိုပါရေ။ ဩဂုတ်လ 25 ရက်နေ့ ညအချိန်ကလည်း မြောက်ဦးမြို့ အုတ်တိုက်အုပ်စု ဒိတ်ကြီးရပ်ကွက်ကို ဖက်ဆစ်အကြမ်းဖက် စစ်ကော်မရှင်တပ်စွာ လေကြောင်းက ပေါင် 500 ဗုံးနှစ်လုံး ကြဲချတိုက်ခိုက်ခရေအတွက် အပြစ်မဲ့ပြည်သူ 15 ယောက် သေဆုံးခပြီးကေ 19 ယောက် ဒဏ်ရာရခရပါသေးရေ။ ပလက်ဝမှာ သက်ငယ်မုဒိမ်းမှုတစ်ခု ဖြစ်ပွားခပါရေ။ ပလက်ဝမြို့နယ်မှာ နိုဝင်ဘာလ 9 ရက်နေ့က သက်ငယ်မုဒိမ်းမှုတစ်ခု ဖြစ်ပွားခရေလို့ တရားဥပဒေစိုးမိုးရေးနဲ့ ပြည်သူ့လုံခြုံရေးဌာန ဒုတိယတာဝန်ရှိသူတစ်ယောက်က ကျွန်တော်ရို့ Arakan Princess Media သို့ ပြောပါရေ။ မုဒိမ်းမှုကျူးလွန်ခံရသူစွာ ပလက်ဝမြို့နယ် တလက်ကဲရွာက အသက် 16 နှစ်အရွယ် မအေးမြ နာမည်လွဲ ဖြစ်ပါရေ။ ဖြစ်စဉ်မှာ မအေးမြ နာမည်လွဲစွာ နိုဝင်ဘာ 9 ရက်နေ့ ညစာ 5 နာရီအချိန်လောက်က ရွာထဲမှာ လမ်းလျှောက်နေစဉ် မြောက်ဦးမြို့နယ် ပြည်လုံးကြီးရွာက ဦးထွန်းလှိုင် 46 နှစ်ဆိုသူစွာ သူ့ကို ရွာ၏ မြောက်ဘက်အခြမ်းရှိ တောစပ်သို့ အတင်းအဓမ္မ ဆွဲခေါ်ပနာ သုံးကြိမ်တိုင်တိုင် အတင်းအဓမ္မ ပြုကျင့်ခကြောင်း သူ၏ ဖခင်ဖြစ်သူကို ပြန်လို့ ပြောပြခရေလို့ သိရပါရေ။ ယင်းနောက် ဖခင်ဖြစ်သူက အကြောင်းစုံ သိရပြီးနောက် ဥပဒေနဲ့အညီ အရေးယူပေးဖို့ နိုဝင်ဘာ 9 ရက်နေ့ ညစာပိုင်းမှာ သက်ဆိုင်ရာ ဒုတိယဌာနသို့ လာရောက်တိုင်တန်းခရေလို့ သိရပါရေ။ ယင်းနောက် ဒုတိယတပ်ဖွဲ့ဝင်တွေက လိုက်လံရှာဖွေအခါ ဦးထွန်းလှိုင် ထွက်ပြေးလာလို့ တရားဥပဒေနဲ့အညီ ဖမ်းဆီးအရေးယူ ဆောင်ရွက်နိုင်ဖို့ ဆက်လက် လိုက်လံရှာဖွေခစဉ်မှာ နိုဝင်ဘာ 19 ရက်နေ့ ည 8 နာရီ 30 မိနစ်အချိန်မှာ ဦးထွန်းလှိုင်ကို သူ၏နေအိမ်မှာ ဖမ်းဆီးခစဉ် ဓားနဲ့ ပြန်လို့ ခုခံတိုက်ခိုက်ခကေလည်း ဖမ်းဆီးနေခရေလို့ ဒုတိယမှတ်တမ်းတွေအရ သိရပါရေ။ လက်ရှိမှာ အဓမ္မပြုကျင့်ခံရသူ မအေးမြ နာမည်လွဲကို စစ်ဆေးဖို့ ပို့ဆောင်ထားပြီးကေ ထွန်းလှိုင်ခ ဦးထွန်းလှိုင်ကိုလည်း သက်ဆိုင်ရာ ဒုတိယဌာနက အမှုအမှတ် ပ 46/2025 ပုဒ်မ 376 အရ အမှုဖွင့်အရေးယူ ဆောင်ရွက်လို့ ရှိကြောင်းလည်း သိရှိရပါရေ။ စစ်တွေမှာ မွတ်စလင်အမျိုးသား 30 ကို စစ်သင်တန်းပေးဖို့ စစ်ကော်မရှင် ခေါ်ဆိုလာရေ သတင်ပါ။ စစ်တွေမြို့နယ်ရှိ အုန်းတောကြီး၊ အုန်းတောရှည်နဲ့ ပင်လောင်းပြင် စရေ မွတ်စလင်ရပ်ရွာတွေက မွတ်စလင်အမျိုးသား 30 ကို အကြမ်းဖက် စစ်ကော်မရှင် တပ်ဖွဲ့ဝင်တွေက စစ်သင်တန်းပေးဖို့အတွက် နိုဝင်ဘာ 19 ရက်နေ့မှာ ခေါ်ဆောင်လာရေလို့ ဒေသခံ မွတ်စလင်တစ်ယောက်က ကျွန်တော်ရို့ Arakan Princess Media ကို ပြောပါရေ။ နိုဝင်ဘာ 19 ရက်နေ့ မိုးထောက် 10 နာရီလောက်မှာ လာခေါ်လာစွာ အုန်းတောကြီးရွာက 10 ယောက်၊ အုန်းတောရှည်ရွာက 10 ယောက်နဲ့ ပင်လောင်းပြင်ရွာက 10 ယောက်၊ ယင်းဘက်တစ်ရွာက 10 ယောက်စီကို စစ်တွေ ခြေစစ် 270 တပ်ရင်းက စစ်ကားကြီးတစ်စီးနဲ့ ခေါ်လာစွာ ပြည်သူ့စစ်သင်တန်းပေးဖို့အတွက် ခေါ်လာစွာလို့ သိရပါရေလို့ ဆိုပါရေ။ အကြမ်းဖက် စစ်ကော်မရှင်စွာ အရင်ကလည်း စစ်တွေမြို့နယ်ရှိ မွတ်စလင်ရပ်ရွာတွေက ထောင်ချီရေ မွတ်စလင်တွေကို စစ်သင်တန်းပေးပြီးကေ အာရက္ခတပ်တော်နဲ့ တိုက်ပွဲဖြစ်ပွားရာသို့ ပို့ဆောင်စွာအပြင် မြို့ထဲတိမှာလည်း လုံခြုံရေးအဖြစ် တာဝန်ပေးထားသင့်စွာ ဖြစ်ပါရေ။ အာရက္ခတပ်တော်နဲ့ ရင်ဆိုင်တိုက်ပွဲတိမှာ အလီလီပြုံပြုံနဲ့ အစုလိုက်ပြုံလိုက် သေဆုံးပြီးကေ အရှုံးနဲ့ ဆိုးဆိုးဝါးဝါး ရင်ဆိုင်နီရပနာ တိုင်အောင် ပြုံတီးနေတဲ့ ဖက်ဆက် အကြမ်းဖက် စစ်ကော်မရှင်စွာ သူတို့၏ လူဦးရေများ ဆုံးရှုံးမှုကို ဖြည့်တင်းနိုင်ဖို့အတွက် သူတို့ ထိန်းချုပ်ထားရာ ဒေသတိက မွတ်စလင်တိ အပါအဝင် ဒေသခံ ပြည်သူတို့ကို လိမ်လည်လို့ ဖြစ်စေ၊ အတင်းအဓမ္မ ဖြစ်စေ ဖမ်းဆီးခေါ်ဆောင်ပနာ စစ်သားနဲ့ ပီပီကေ တော်လှန်ရေး တိုက်ပွဲတို့နဲ့ ရင်ဆိုင်တိုက်ပွဲတိတွင်းသို့ ပို့ဆောင်လို့ ဟိန်းနီကိုလည်း သိရပါရီ။ ကောင်းပါဗျာ ကိုထွန်းစံအောင်။ ကျွမ်းမတို့ ရဟိန်းနီဝေ ပြေပါ သတင်တိထေက ရောင်စုံတစ်ပုဒ်အနေနဲ့ မြန်မာစစ်ကော်မရှင်တဲ့ ဗုံးကြဲလို့ ပြည်သူငါးယောက် သေဆုံးပြီးကေ 20 နီးပါး ဒဏ်ရာရဟိန်းခပါရီ။ မြန်မာပြည် မကွေးတိုင်း မြောင်မြို့နယ်ကို နိုဝင်ဘာ 20 ရက်နေ့မှာ စစ်ကော်မရှင်တပ်က ဂျက်ဖိုက်တာနဲ့ ဗုံးကြဲခလို့ ပြည်သူငါးယောက် သေဆုံးခပြီးကေ 15 ယောက် ထိခိုက်ဒဏ်ရာရဟိန်းခရီလို့ အညာမြေ အရပ်ဘက်လူမှုကူညီရေးအဖွဲ့က ထုတ်ပြန်ပါရီ။ နိုဝင်ဘာ 20 ရက် မိုးထ 12 နာရီကျော် အချိန်လောက်မှာ ပြည်သူတိ အိပ်မောကျနေရအချိန် အကြမ်းဖက် စစ်ကော်မရှင်တပ်က ဂျက်ဖိုက်တာနဲ့ ဗုံးကြဲတိုက်ခိုက်မှု ပြုလုပ်ခစွာ ဖြစ်ပါရီ။ ယင်းပိုင် ဗုံးကြဲလို့ အရပ်သားပြည်သူငါးယောက်ထက်မနည်း သေဆုံးပနာ 15 ယောက်မှလည်း ထိခိုက်ဒဏ်ရာရဟိန်းလခပြီးကေ လူနေအိမ် 15 ဆောင်မှလည်း ထိခိုက်ပျက်စီးခပါရီ။ ယင်းအတူ နိုဝင်ဘာ 17 ရက်နေ့ကလည်း မြောင်မြို့နယ် သောင်းမကျေးရွာ နောက် စာသင်ကျောင်းကို စစ်ကော်မရှင်တပ်က လေထီးနှစ်စီးနဲ့ လေကြောင်းကနေ ဗုံးကြဲတိုက်ခိုက်ခလို့ အသက် 70 ကျော်အရွယ် သားကီးပဲ အမျိုးသမီးတစ်ယောက် ဒဏ်ရာရဟိန်းခပါသေးရီ။ ဆက်လက်ပြီးကေ ဗီယက်နမ်မှာ 2025 ခုနှစ် နေဝင်တွင် ဖေ့စ်ဘုတ် လူမှုကွန်ရက်မှာ အွန်လိုင်းလိမ်လည်မှုနဲ့ ပို့စ် 5.4 သန်း ဖယ်ရှားခံရပါရီ။ ဗီယက်နမ်နိုင်ငံမှာ 2025 ခုနှစ် ပထမနေဝင်တွင် ဖေ့စ်ဘုတ် လူမှုကွန်ရက်မှာ အွန်လိုင်းလိမ်လည်မှုနဲ့ ဆက်စပ်သည့် ပို့စ်ပေါင်း 5.4 သန်းကျော်ကို ဖယ်ရှားခရီလို့ မိုင်းတဲကုမ္ပဏီ၏ ဗီယက်နမ်နိုင်ငံလုံးဆိုင်ရာ ဒါရိုက်တာ ခွန်လီက ပြောကပါရီ။ ဒေခုနှစ်တွင် အွန်လိုင်း လိမ်ခုံရေးမြောင်းရေ ကမ္ဘာ့နိုင်ငံ အသီးသီးကပါ အွန်လိုင်းလိမ်လည်ခံရမှု များပြားခပြီးကေ ယင်းအထဲမှာ ထိုင်းနိုင်ငံက အွန်လိုင်းလိမ်လည်မှု ပို့စ် ဖယ်ရှားခံရရေ ပို့စ်ပေါင်း 7.3 သန်းနဲ့ ပထမနေရာမှာ ဟိန်းခပနာ ဗီယက်နမ်က တော့ခါ ဒုတိယနေရာမှာ ရပ်တည်နေရီလို့ သိရပါရီ။ ယင်းပထမနေဝင်တွင် တစ်ကမ္ဘာလုံးမှာ ဖေ့စ်ဘုတ်၊ အင်စတာဂရမ်နဲ့ အပလီကေးရှင်း ကွန်ရက်တိမှာ အွန်လိုင်းလိမ်လည်မှုတိနဲ့ ဆက်စပ်နေရေ အကောင့်ပေါင်း 12 သန်းနီးပါးကို ရပ်တည်ခပြီးကေ ယင်းအထဲက 20 ရာခိုင်နှုန်းစွာ အဟန့်ခံထားရရေ အကောင့်တိ ဖြစ်ပါရီ။ ယင်းအတူ ဖေ့စ်ဘုတ် အကောင့်ပေါင်း 116,000 နဲ့ အင်စတာဂရမ် အကောင့်ပေါင်း 28,000 ကို ပိတ်သိမ်းခရီလို့လည်း ဆိုပါရီ။ ယင်းအပြင် ဖေ့စ်ဘုတ်မှာ မသင်္ကာဖွယ်ရာ ပို့စ်ပေါင်း 444,000 ကျော်နဲ့ အင်စတာဂရမ်မှာ ပို့စ်ပေါင်း 14,000 ကို ပိတ်ဆို့ခပြီးကေ စည်းမျဉ်းချိုးဖောက်သည့် ကြော်ငြာပေါင်း 18 သန်းကို ဖယ်ရှားခပနာ ကမ္ဘာတစ်ဝန်း လူမှုကွန်ရက်တိမှာ ဆိုက်ဘာရာဇဝတ်မှုတိ ကြီးထွားလာရေအတွက် လူမှုကွန်ရက် စည်းမျဉ်းတိကို တင်းကျပ်ဖို့ လိုအပ်သည်လို့ ခွန်လီက ဆက်ပြောခပါသေးရီ။ အရာတစ်ပုဒ်အနေနဲ့ ဖိလစ်ပိုင်မှာ ကျားဖြန့်လုပ်ငန်းကို ဦးစီးလုပ်ကိုင်နေရေ အမျိုးသမီး မြို့တော်ဝန်ဟောင်း ထောင်ဒဏ် တစ်သက်တစ်ကျွန်း ချမှတ်ခံရပါရီ။ ဖိလစ်ပိုင်နိုင်ငံ မနီလာမြို့တော်၏ မြောက်ဘက်ဟိန်း ဘန်ဘန်မြို့၏ အမျိုးသမီးမြို့တော်ဝန်ဟောင်း ဖြစ်သည့် အဲလက်စ် ကူကို ဖိလစ်ပိုင်တရားရုံးက နိုဝင်ဘာ 20 ရက်နေ့မှာ ကျားဖြန့်လုပ်ငန်းကို ဦးစီးလုပ်ကိုင်မှုနဲ့ ထောင်ဒဏ် တစ်သက်တစ်ကျွန်း ချမှတ်လိုက်သည်လို့ သိရပါရီ။ သူစွာ တရုတ်လူမျိုးတိ ကြီးကြပ်လုပ်ကိုင်ရေ ကျားဖြန့်လုပ်ငန်းတိမှာ ပါဝင်ပတ်သက်မှု၊ လူကုန်ကူးမှုတိနဲ့ တရားရုံးက ထောင်ဒဏ် တစ်သက်တစ်ကျွန်း ချမှတ်လိုက်စွာ ဖြစ်ပါရီ။ ယင်းအတူ သူစွာ ဖိလစ်ပိုင်နိုင်ငံသား ဟန်ဆောင်ထားရေ အသက် 35 နှစ်အရွယ် တရုတ်နိုင်ငံသား ဖြစ်ပြီးကေ ကျားဖြန့်လုပ်ငန်း လုပ်ကိုင်နေရေ ဖိလစ်ပိုင်၊ တရုတ်၊ ဗီယက်နမ်၊ မလေးရှား၊ ထိုင်ဝမ်၊ အင်ဒိုနီးရှားနဲ့ ရဝမ်ဒါလူမျိုး 700 ကျော်ဟိန်းရေ အဆောက်အဦးဝင်းကို ပိုင်ဆိုင်ရေ ကော်မတီ၏ ဥက္ကဋ္ဌ ဖြစ်ကြောင်းလည်း သိရပါရီ။ ဖိလစ်ပိုင်ရဲများ၏ ဖော်ထုတ်ချက်အရ အဲလက်စ် ကူ၏ တရုတ်နိုင်ငံသားနာမည်မှာ ဂူဟာပေါင် ဖြစ်ပြီးကေ ကျားဖြန့်လုပ်ငန်း တည်ဟိန်းရေ ဘန်ဘန်မြို့၏ မြို့တော်ဝန်အဖြစ် ရွေးကောက်တင်မြှောက်ခြင်း ခံရကြောင်းလည်း သိရပါရီ။ သူစွာ ကျားဖြန့်လုပ်ငန်းအတွက် ကျားဖြန့်လုပ်သားတိကို လိမ်လည်မှုတိ လုပ်ဆောင်ဖို့ အတင်းအကျပ် ခိုင်းစေပြီးကေ မလုပ်ဆောင်က့ နှိပ်စက်မှုတိ ပြုလုပ်ခရာ ယင်းပိုင် ဖမ်းဆီးနှိပ်စက်စွာက ထွက်ပြေးလွတ်မြောက်လာရေ ဗီယက်နမ် အလုပ်သမားတစ်ယောက်၏ သတင်းပေးပို့ချက်အရ 2024 ခုနှစ် မတ်လမှာ အာဏာပိုင်တိက ကျားဖြန့်စခန်းကို စီးနင်းခပါရီ။ ယင်းစီးနင်းမှုတွင် ထွက်ပြေးလွတ်မြောက်ခပြီးကေ 2024 ခုနှစ် စက်တင်ဘာလမှာ အင်ဒိုနီးရှားမှာ ဖမ်းဆီးခံခရပနာ သူ့ကို ယင်းအမှုနှင့် ပတ်သက်လို့ သူအပါအဝင် နိုင်ငံခြားသား ရှစ်ယောက်ကိုလည်း တရားရုံးက ထောင်ဒဏ် တစ်သက်တစ်ကျွန်း ချမှတ်ခရီလို့ အစိုးရရှေ့နေချုပ် အိုလီဘီမာ တိုရီဘီလက်စ်က ပြောကပါရီ။ ဟုတ်ပါတယ် မမေစံ၊ ခုတစ်ခါမှာတော့ ကျွန်တော်တို့ အားကစားသတင်းတိဘက်ကို အလှည့်ပေးခဲ့ပါမယ်။ ဖီဗာအဆင့်သတ်မှတ်ချက်မှာ စပိန်အသင်း ထိပ်ဆုံးမှာ ရပ်တယ်လို့ ဟိန်းနေပါရီ။ 2026 ကမ္ဘာ့ဖလားပွဲ မတိုင်ခင် ကမ္ဘာ့ဘောလုံးအဖွဲ့ချုပ် ဖီဗာ၏ အမျိုးသားလက်ရွေးစင်အသင်းတိ အဆင့်သတ်မှတ်ချက်မှာ စပိန်လက်ရွေးစင်အသင်းက ထိပ်ဆုံးအဆင့် တစ်နေရာမှာ ရပ်တည်နေတယ်လို့ ရိုက်တာအားကစားသတင်းက နိုဝင်ဘာလ 20 ရက်နေ့မှာ ဖော်ပြခပါရီ။ 2026 ကမ္ဘာ့ဖလား ခြေစစ်ပွဲတိကို ရှုံးပွဲမဟိန်းပဲ အုပ်စုထိပ်ဆုံးနေရာနဲ့ အောင်မြင်ခရေ စပိန်အသင်းစွာ FIFA ၏ အဆင့်သတ်မှတ်ချက်မှာ ထိပ်ဆုံးသို့ ရောက်ရှိလာစေပါ။ စပိန်သား နောက်မှာတော့က အာဂျင်တီးနား၊ ပြင်သစ်၊ အင်္ဂလန်၊ ဘရာဇီးသင်းရို့ အသီးသီး ရိုက်တေနေငိုက်ပြီးကေ ပေါ်တူဂီ၊ နယ်သာလန်၊ ဘယ်ဂျီယံ၊ ဂျာမနီနှင့် ခရိုအေးရှားသင်းရို့က အဆင့် 10 နေရာမှာ အသီးသီး ရိုက်တေနေငိုက်ပါရေ။ ယင်းနောက်မှာတော့က မော်ရိုကိုက 11၊ အီတလီက 12၊ ကိုလံဘီယာက 13၊ အမေရိကန်က 14၊ မက္ကဆီကိုက 15၊ ဥရုဂွေးက 16၊ ဆွစ်ဇာလန်က 17၊ ဂျပန်က 18၊ ဆီနီဂေါက 19 နှင့် အီရန်သင်းက အဆင့် 20 ရို့မှာ အသီးသီး ရိုက်တေလို့ ဟိနေပါရေ။ စပိန်အမျိုးသား လက်ရွေးစဉ်အသင်းစွာ အသင်းသမိုင်းတလျှောက် 2010 ကမ္ဘာ့ဖလား တစ်ကြိမ်၊ 2023 နေးရှင်းလိဂ်ဖလား တစ်ကြိမ်နှင့် ယူရိုဖလားကို 2024၊ 2012၊ 2008၊ 1964 ခုနှစ်ရို့မှာ အသီးသီး ဆွက္ခူး ရရှိထားပါရေ။ ဆက်လက်ပြီးကေ နှစ်ပေါင်း 20 ကျော်အခါမှ အိန္ဒိယကို ဘင်္ဂလားဒေ့ရှ် အနိုင် ရရှိခါပါရေ။ နှစ်ပေါင်း 20 ကျော်အခါမှ အိန္ဒိယ အမျိုးသား လက်ရွေးစဉ် ဘောလုံးအသင်းကို ဘင်္ဂလားဒေ့ရှ် အမျိုးသား လက်ရွေးစဉ် ဘောလုံးအသင်းက အနိုင် ရရှိခါရေလို့ သိရပါရေ။ ပြီးခါရေ နိုဝင်ဘာ 18 ရက်နေ့က ဒါကာမြို့မှာ ဆောက်ခါရေ 2027 AFC အာရှဖလား ခြေစစ်ပွဲမှာ ဘင်္ဂလားဒေ့ရှ် အသင်းက အိန္ဒိယအသင်းကို 1 ဂိုး ဂိုးမရှိနှင့် အနိုင် ရရှိခါစွာ ဖြစ်ပါရေ။ နှစ်ပေါင်း 20 ကျော်က ရှုံးနိမ့်နေမှုကို အနိုင် ရအောင် တစ်လုံးတည်းသော ဂိုးကို တိုက်စစ် ကွင်းလယ် ကစားသမား ရှိတ်မူ ဆာလင်က သွင်းယူ ပေးခါစွာပါ။ အိန္ဒိယအသင်းကို အနိုင် ရခါရေ ဘင်္ဂလားဒေ့ရှ် အနေနှင့် 2027 AFC အုပ်စု C မှာ ရမှတ် 5 မှတ်နှင့် တတိယ နေရာမှာ ရပ်တည်နေခါကောင်းလေ့ သိရပါရေ။ ဘင်္ဂလားဒေ့ရှ်က လာဖို့ 2026 ခုနှစ် မတ်လ 31 ရက်နေ့မှာ အုပ်စု ထိပ်ဆုံးက စင်ကာပူ အသင်းနှင့် AFC အုပ်စုပွဲကို ဆက်လက် ကစားရဖို့ ဟိပါရေ။ ဘာစီလိုနာ အိမ်ကွင်း ပွဲစဉ်တိကို သူရို့၏ အိမ်ကွင်းမှာ UEFA အသုံးပြုခွင့် ပီးလိုက်ပါရေ။ လာလီဂါ ကလိုက် ဘာစီလိုနာ အသင်းကို နောက်ထပ် ချန်ပီယံလိဂ် ပွဲစဉ်တိ အတွက် သူရို့၏ အိမ်ကွင်း နူးကမ်းကွင်းမှာ ဥရောပ ဘောလုံးအဖွဲ့ချုပ် UEFA က ပြန်လို့ ကစားခွင့် ပြုလိုက်ပျေလို့ နိုဝင်ဘာလ 20 ရက်နေ့ AP အားကစားသတင်းမှာ ဖော်ပြပါရေ။ ဘာစီလိုနာ အနေနှင့် ကုန်ခါရေ 2023 ခုနှစ်က ပရိသတ် 99,000 ကနေ 105,000 ထိ ကန်အောင် တိုးချဲ့ ပြုပြင်ခါရေ နူးကမ်းကွင်းကို လာဖို့ ဒီဇင်ဘာ 10 ရက်နေ့ ဖရန့်ဖတ် နှင့် ကစားဖို့ ဟိရေ ချန်ပီယံလိဂ် ပွဲစဉ်ကို စတင် အသုံးပြုခွင့် ပီးလိုက်စေပါ။ နူးကမ်းကွင်းမှာ ပြန်လို့ ကစားနိုင်စွာနှင့် ကွင်း ၏ ဘက်စုံ ပြောင်းလဲမှု စီမံကိန်းစွာ ဆက်လက် တိုးတက်နေရေအတွက် ဝမ်းမြောက် မိပါရေလို့ ကလိုက်ဘက်က ပြောဆိုထားပါရေ။ ဘာစီလိုနာ အနေနှင့် ဥရောပ ၏ အကြီးဆုံး ကွင်းကို 2023 ခုနှစ်မှာ စတင် ပြုပြင်ခါပြီးနောက် လာဖို့ စနေနေ့မှာ ဘီဘာအို အသင်း အပါအဝင် လိဂ်အဆင့် အိမ်ကွင်း ပွဲစဉ် လေး ပွဲစဉ်လုံးအတွက် တူညီရေ ကွင်းကို အသုံးပြုလောက်ဖို့လို့ စည်းမျဉ်းတိမှာ ဖော်ပြထားပါရေ။ ဟုတ်ပါရေ။ ဒီနေ့အတွက် သတင်းတိကိုတော့ခ ကျွန်တော် မောင်နှမ နှစ်ယောက်က တာဝန်ယူ တင်ဆက် ပေးခါခဲ့စွာ ဖြစ်ပါရေ။ အကျွန်တော် အာရကန် Present Media က ထုတ်လွှင့်နေရေ သတင်း အစီအစဉ်တိကို နေ့စဉ် နေ့တိုင်း မွတ်ထား 8 နာရီနှင့် ညစာ 8 နာရီရို့မှာ Telegram Channel အပြင် YouTube၊ Facebook၊ Website ရို့မှာလည်း ဝင်ရောက် ဖမ်းယူ နားထောင်နိုင်ပြီးကေ Android ဖုန်းတိ အတွက် အာရကန် Present Media ၏ application ကို Google Play Store မှာ download လုပ်ပြီးကေ နားထောင်နိုင်ပါရေ။ အာရခ ပြည်သူ ပြည်သား ပုတ် ဖီပီယာတိက ကောင်းဝီကပြီးကေ စိတ် ၏ချမ်းသာကြောင်း ကိုယ်၏ ကျန်းမာကြောင်းတိနှင့် ပြည့်စုံနိုင်ကြပါစေကြောင်း ကျွန်တော်တို့ အာရကန် Princess Media ညီအစ်ကို မောင်နှမတို့က ဆုတောင်းမေတ္တာ ပို့သပါတယ်။ စောင့်မျှော်အားပေး နားထောင်ပေးခဲ့တဲ့အတွက်လည်း ကျေးဇူးအများကြီးတင်ပါတယ်။